ສະບາຍດີ ພົບກັບອາລີຟາມໄກ່ຕໍ່ອີກເຊັ່ນເຄີຍພີ່ນ້ອງເນາະ. ມື້ນີ້ອາລີເສຍໃຈສຸດໆ ພີ່ນ້ອງ ວ່າຊິໄປຕໍ່ໄກ່ເຮັດຄລິບ ເພາະວ່າມີນ້ອງໆ ແລ້ວກະພີ່ນ້ອງຄົນໄທເນາະ ຫຼາຍຄົນບອກວ່າໃຫ້ໄປຕໍ່ໄກ່ປັກຄືນເອົາໃຫ້ເບິ່ງແດ່ເນາະ ບໍ່ຕ້ອງໃຊ້ອາວຸດໂປ້ງລ່າງທຸກຄົນ. ໂອເຄເນາະ ອາລີກະ ມື້ນີ້ກະຖືວ່າພາດຢ່າງແຮງທຸກຄົນ ເນື່ອງຈາກວ່າມື້ວານນີ້ໄປຫຼົບປ່ານຳໝູ່ເນາະ. ເນື່ອງຈາກວ່າອາລີໄປປ່ານຳໝູ່ມື້ວານນີ້ທຸກຄົນ ແລ້ວຄ່ອນຂ້າງເມື່ອຍເນາະ ໄປຕັ້ງແຕ່ເຊົ້າ 10 ໂມງ ຈົນຮອດ 7 ໂມງ 8 ໂມງຕອນກາງຄືນພີ່ນ້ອງ ກະເລີຍເຮັດໃຫ້ຕື່ນເຊົ້າບໍ່ໄດ້ທຸກຄົນເນາະ. ອາລີກະຂໍໂທດນຳຫຼາຍໆ ແຕ່ວ່າມື້ອື່ນເນາະ ຖ້າຝົນຕົກມື້ນີ້ ມື້ອື່ນອາລີຈະໄປຕອນເຊົ້າເລີຍພີ່ນ້ອງ ໄປປັກ. ຕໍ່ໄປອາລີກະຈະໄປປັກຄືນແລ້ວ ເພາະວ່າພີ່ນ້ອງຄົນໄທຫຼາຍຄົນວ່າ ບໍ່ຢາກໃຫ້ອາລີແບບວ່າໂປ້ງລ່າງມັນແລ້ວທຸກຄົນ ຢາກໃຫ້ເອົາໂຕເປັນໆມາລ້ຽງ ເພິ່ນວ່າແບບນີ້. ໂອເຄເນາະ ອາລີກະຂອບໃຈນຳພີ່ນ້ອງຄົນໄທຫຼາຍໆຄົນເນາະ ທີ່ຄອມເມັນມາບອກວ່າໃຫ້ເຮັດຄລິບແບບນັ້ນແບບນີ້ເນາະ. ອາລີກະຮູ້ສຶກດີໃຈເນາະ ທີ່ເພິ່ນຍັງຕິດຕາມ ແລ້ວກະຄອມເມັນກັນມາເລື້ອຍໆ ພີ່ນ້ອງ ຂອບໃຈຫຼາຍໆເນາະ. ມື້ນີ້ແມ່ອາລີກະສັ່ງຄອນໂດໄກ່ເນາະ ຄອນໂດໄກ່ມາຫ້າອັນທຸກຄົນ. ອາລີສັ່ງ 10 ແຕ່ວ່າແມ່ອາລີເອົາແຕ່ຫ້າເນາະ. ມາເບິ່ງນຳກັນພີ່ນ້ອງ ນີ້ໂຕນີ້ ອັນນີ້ຈະເປັນຄອນໂດໄກ່ເນາະ ຄອນໂດໄກ່ເນາະ. ບໍ່ແນ່ໃຈວ່າພີ່ນ້ອງຄົນໄທເວົ້າຄວາມ ຊື່ຂອງມັນແທ້ໆແມ່ນຫຍັງຫັ້ນນະ ແຕ່ວ່າເອື້ອຍຄົນໄທເນາະ ທີ່ລາວມາເຫັນແລ້ວ ລາວເອີ້ນວ່າຄອນໂດໄກ່ເນາະ. ອາລີກໍເລີຍຄອນໂດໄກ່ນຳລາວເລີຍ. ອັນນີ້ກໍຈະເປັນລູກນ້ອຍເນາະ ລູກນ້ອຍ ຫາກະເອົາອອກມາໄດ້ 2 ອາທິດທຸກຄົນເນາະ. ມັນຈະເປັນລູກປະສົມລູກຝຣັ່ງເນາະ ລູກຝຣັ່ງກັບລູກຣັດເຊຍເນາະ. ໜ້າຮັກ ໜ້າຮັກທຸກຄົນ. ແຕ່ມື້ນີ້ທຸກຄົນ ອາລີຈະໄປເຮັດຄລິບເກັບຜັກ ຢູ່ບ້ານອາລີເອີ້ນວ່າຜັກກູດງອງເນາະ ຜັກກູດໄຮ່ ຜັກກູດຕາມປ່ານະ. ເປັນຊ່ວງລະດູນີ້ທຸກຄົນ ລະດູເຮັດໄຮ່ເຮັດນາ ຍາມຝົນນີ້ແຫຼະ. 1 ປີໄດ້ກິນໜຶ່ງຄັ້ງ. ບໍ່ແນ່ໃຈວ່າພີ່ນ້ອງຄົນໄທເອີ້ນວ່າຜັກແມ່ນຫຍັງເນາະ. ດຽວອາລີຈະໄປຖ່າຍຕົວຈິງໃຫ້ເບິ່ງນຳກັນ. ບາງຄົນອາດຈະຟັງຊື່ບໍ່ອອກ ຫຼືວ່າບໍ່ເຄີຍໄດ້ຍິນເລີຍເນາະ ວ່າຜັກກູດງອງແມ່ນຜັກກູດແນວໃດ. ໂອເຄ let's go ໄປເບິ່ງນຳກັນເລີຍພີ່ນ້ອງ. ຮຽບຮ້ອຍພີ່ນ້ອງເນາະ, ສຳລັບການເດີນທາງໃຊ້ເວລາ 10 ນາທີເທົ່ານັ້ນເນາະ. ຖ້າໃຊ້ເວລາແບບເຮົາຍ່າງມາທຸກຄົນ ກໍຈະປະມານເຄິ່ງຊົ່ວໂມງເນາະ, ແຕ່ນັ່ງລົດຈັກມາ ແລ້ວກໍມາເຈີເລີຍທຸກຄົນ. ອັນນີ້ຈະເປັນຜັກກູດງອງເດີ. ນ້ອງຄົນໄທເນາະ ຫຼາຍຄົນຖາມ ແມ່ນຫຍັງ ຜັກກູດງອງ ຜັກກູດງອງຄືຜັກອະໄລນະຄັບ ກໍແບບນີ້ເລີຍ ອັນນີ້ ເນີ້ຍ ມັນຈະເປັນງໍໆ ຕົງຫົວນະຄັບ ຜັກອັນນີ້ ຜັກຊະນິດນີ້ນະຄັບ ຈະອະລ່ອຍຢ່າງມາກມາຍເລີຍທີດຽວ. ອັນນີ້ເອີ້ນວ່າຜັກກູດງອງເນາະ, 1 ປີໄດ້ກິນໜຶ່ງຄັ້ງພີ່ນ້ອງ. ຢາກໃຫ້ມາລອງດ້ວຍຕົວເອງເນາະ ພີ່ນ້ອງຄົນໄທຫຼາຍໆຄົນທີ່ວ່າຍັງບໍ່ເຄີຍໄດ້ກິນ ຍັງບໍ່ເຄີຍເຫັນເນາະ ຍັງບໍ່ເຄີຍໄດ້ລອງຫັ້ນນະ. ໂອ້ຍເນາະ ຖ້າລອງແລ້ວບໍ່ຢາກກັບບ້ານເລີຍ ອາລີວ່ານະ. ຈັ່ງເບິ່ງ ລອງແລ້ວຈະຕິດໃຈນະຄັບ ໄມ່ຢາກກັບບ້ານກັບຊ່ອງເລີຍ. ເກັບຜັກກິນຢ່າງດຽວ ເພິ່ນວ່ານະ. ໂອ້ຍເນາະ ຂາດຊ້ຳ. ກ່ອນອື່ນນັ້ນ ອາລີກໍຕ້ອງຖ່າຍວິວເນາະ ແລ້ວກໍບັນຍາກາດທີ່ອາລີໄປເລາະປ່າມື້ວານນີ້ ທຸກຄົນເບິ່ງເນາະ. ອາລີຢູ່ພຸ້ນ ຢູ່ພຸ້ນເນາະ ແລ້ວກໍພາໝູ່ຍ່າງອ້ອມມາທາງນີ້ ວ້າວເລີຍ. ມາທາງນີ້ ແລ້ວກໍຂຶ້ນມາທາງນີ້ທຸກຄົນ. ໂອ້ ວ້າວ ຂຶ້ນມານີ້ ແລ້ວກໍຂຶ້ນໄປຫັ້ນ ກົກໄມ້ຂາວໆ. ອາດຈະບໍ່ເຫັນເນາະ ຖ້າອາລີບໍ່ໄດ້ຊູມເນາະ ເພາະວ່າອັນນີ້ຈະເປັນກ້ອງໂກໂປຣເນາະ ຖ່າຍໂດຍກ້ອງໂກໂປຣເນາະ. ແລ້ວກໍຂຶ້ນມາບ່ອນນີ້ທຸກຄົນ ມັນເປັນປ່າໃຫຍ່ ແຕ່ວ່າຄ່ອນຂ້າງຊັນຫຼາຍເນາະ ຂຶ້ນມາບ່ອນນີ້ ແລ້ວກໍຂຶ້ນ ແລ້ວກໍລົງມາບ່ອນນີ້ເນາະ ຫຼົງທາງບ່ອນນີ້ທຸກຄົນ ເນື່ອງຈາກວ່າມື້ວານນີ້ລືມໄຟສາຍເນາະ ມາຫຼົງຢູ່ນີ້ ອາລີກັບໝູ່ອອກມາທາງນີ້ ທີ່ຈິງທາງມັນຢູ່ພີ້ ລະພາກັນລົງມາທາງນີ້ເນາະ. ໂອ້ຍ ກ່ອນຊິບຸມາໄດ້ພີ່ນ້ອງ ຖ້າມາຕົກບ່ອນນີ້ອີກຕື່ມ ປາໂທ້ ຫານປະລໍເອຍເລີຍບ່ອນນີ້. ອັນນີ້ຈະເປັນທາງໃໝ່ ເຂົາເຈົ້າເຮັດໃໝ່ເນາະ. ພຸ້ນພີ່ນ້ອງ ວິວ ໂອ້ຍ ທຳມະຊາດບ້ານເຮົາເນາະ. ຕອນນີ້ອາລີກໍໄດ້ຫຼາຍພໍສົມຄວນເນາະທຸກຄົນ, ໜ້າຈະປະມານສອງຄາບໄດ້ເນາະ. ແລ້ວອາລີກໍຈະກັບແລ້ວພີ່ນ້ອງເນາະ, ອາລີກໍໄດ້ມາລັກກ້ວຍຂອງຊາວບ້ານໄປເຄືອໜຶ່ງເນາະ. ອາລີກໍບໍ່ໄດ້ຄອບເນາະ ເພາະວ່າເຈົ້າຂອງບໍ່ຢູ່ເນາະ, ແບບວ່າຂໍລັກ ຂໍໂທດເດີເນາະ. ອາລີເອົາສ່ວນນີ້ທຸກຄົນ, ຕົວນີ້ຈະເປັນກ້ວຍທີ່ອາລີເອົາເນາະ. ນີ້ທຸກຄົນ ເອົາເຄືອໜຶ່ງເນາະ, ເອົາໄປບົ່ມໄວ້ກິນ ແລ້ວກະໃຫ້ໄກ່ນ້ອຍໄດ້ເນາະ. ໂອ້ ຫຼຸດອັນໜຶ່ງ, ຂໍໂທດທີ່ມາຂໍລັກ. ວ້າວເລີຍ. ໂອເຄທຸກຄົນ ອາລີຈະກັບບ້ານແລ້ວເດີ ເພາະວ່າຕອນນີ້ກໍໜ້າຈະ 12 ໂມງປາຍລະ, ຮ້ອນ ຢາກກິນເຂົ້າລະ. ກັບມາເຮືອນແລ້ວພີ່ນ້ອງ, ມາເບິ່ງໄກ່ເນາະ, ຄິດຮອດໄກ່. ໂອ້ ໜ້ຽງເຕັມເລີຍ, ກິນອີ່ມແທ້ໂຕນະ. ນີ້ໂຕໜຶ່ງເນາະທຸກຄົນ, ມື້ເຊົ້າບໍ່ໄດ້ຖ່າຍໃຫ້ເບິ່ງ. ໂຕນີ້ຢາກຕື່ນໜ້ອຍໜຶ່ງເນາະ, ບໍ່ເຄີຍຄອນໂຕນີ້, ໂຕເມື່ອກີ້ເຄີຍຄອນເທື່ອໜຶ່ງແລ້ວເນາະ. ໂອ້ ສູງຍາວຂະໜາດໂຕນີ້. ຮ້ອນພັບເບື້ອງຊ້າຍເນາະ ສອງໂຕນີ້ ຄ້າຍໆກັນ. ແລະ ອັນສຸດທ້າຍກໍຄື ໄດ້ປວກມາໃຫ້ໄກ່ນ້ອຍທຸກຄົນ. ອັນນີ້ຈະເປັນຫົວປວກເນາະ ອາລີຂຸດມາແຄມທາງໃຫ້ໄກ່ນ້ອຍ. ດຽວອາລີຈະທຳການຕັດແລ້ວກະໃສ່ໃຫ້ໄກ່ເລີຍ. ຫຼັງຈາກນັ້ນແມ່ກໍຕັ້ງນ້ຳເພື່ອຈະແກງຜັກ ແລະ ນີ້ກໍຄືຜັກກູດທັງໝົດທີ່ອາລີໄປເກັບມາໄດ້ທຸກຄົນ. ຕົ້ມໜໍ່ໄວ້ກ່ອນເນາະ. ອັນນີ້ຈະເປັນໂຫຍເຂົ້າສານເສກເດີທຸກຄົນ. ວ້າວ ສຸກແລ້ວລຽບຮ້ອຍ. ມາເດີພີ່ນ້ອງ ກິນເຂົ້ານຳກັນ. ແຊບໆເນາະມື້ນີ້ເນາະ. ແກງຜັກໃສ່ໜໍ່ໄມ້ແບບທຳມະຊາດບ້ານເຮົາ. ໂອ້ ວ້າວເລີຍ.